ଆସିଲା ମୋ ପୁଅ ଏ ପ୍ରବୀଣ ଆରେ ମଦନ ଏ ମା ତୋତେ ଡାକୁଛି ପ୍ରବୀଣ ଏ ପ୍ରବୀଣ पुआ प्रवीण तब पदस्पर्शी मोर नतमस्तक माता उठरे मदन भगवान तर मंगल करतु माँ हाँ आसबार टी विलंब हो गला आसबार टी विलंब हो गला जानछु ना हाँ माँ तो ऊपर मु रागिछि तो सहित जमारू कथा हेबिनी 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 देखुछ ना ମୁଁ ଆଗରୁ କହିଥିଲି ନା କି ଆଜି ମା ମୋ ଉପରେ ରାଗିବେ ବୋଲି ଆସିବାରେ ଟିକେ ସମୟ ହେଇଗଲା ବୋଲି ମା ମୋ ଉପରେ ରାଗିଛନ୍ତି ଅଭିମାନ କରିଛନ୍ତି ମୋ ଉପରେ କ୍ରୋଧିତ ହେଉଛନ୍ତି କି ମୋ ସହିତ ସେ କଥାବାର୍ତ୍ତା କରିବେନି ଆରେ ଏଇଟା ମୋ ମା ବୋଲି ନୁହଁ ଏଇ ଦୁନିଆର ସମସ୍ତ ମା'ମାନଙ୍କ ପାଖରେ ସେ ଅଭିମାନଟା ଥାଏ ଆରେ ପୁଅ ଝିଅକୁ ଯଦି କୁଆଡ଼େ ପଠାଇ ଦେଇଥିବେ ତା ଆସିବା ପଥକୁ ମା ମାନେ ଅପେକ୍ଷା କରିଥିବେ କେତେବେଳେ ମୋ ପୁଅଟା ଆସିବ କେତେବେଳେ ମୋ ଝିଅଟା ଆସିବ ଚାତକ ସମୟ ଅପେକ୍ଷା କରିଥିବେ ଯଦି ଟିକେ ବିଳମ୍ବ ହେଇଗଲା ମା ରାଗିବେ ଆରେ କ'ଣ କରୁଥିଲୁ ତୁ କେଉଁଠୁ ଥିଲୁ କିନ୍ତୁ ସେ ରାଗି ନଥିବେ ସେଟା ଉପରେ ଶାସନ କରନ୍ତି ସେଇଟା ଯଦି ମା ଯଦି ଆମ ଉପରେ ରାଗନ୍ତି ଆମେ ଯଦି ପୁଅ ଝିଅ ପଦୁଟି ମିଠା କଥା କହିଦେବା ନା ମା ମନ ଅତି ତରଳ ମା ହୃଦୟ ପୃଥିବୀଠାରୁ ମଧ୍ୟ ବଡ଼ ସେଥିପାଇଁ ମାଙ୍କ ମନ କଥାକୁ ଆମେ ବୁଝିବା ଦରକାର ଆଜି ମା ମୋ ଉପରେ ରାଗିଛନ୍ତି ଦେଖ ମୋ ମାକୁ ମୁଁ କେମିତି ବୁଝେଇବି ପଦୁଟି କଥାରେ ମୋ ମା ବୁଝିଯିବେ ଏଇଟା ମୋ ମା ବୋଲି ନୁହଁ ଦୁନିଆର ସମସ୍ତଙ୍କ ମାଙ୍କ ହୃଦୟ ସେମିତି ଏକଦମ ତରଳ ମାଲ କହିଲି ନା तो सहित जमार भी कथा हेबिनी सतरे आपण कथा हेबिनी मो सहित ना माँ मागो मामू ममतामयी स्नेहमयी मामू माई माँ मागो मामू ममतामयी स्नेहमयी मामू माई मागो मामो ममतामयी स्नेहमयी मामो माई तो स्नेह रे तो प्रेम रे तो कोल रे तो पणतरे मागो सदा अमृत झरई मागो मामो ममतामयी स्नेहमयी मामो माई मागो मामो ममतामयी स्नेहमयी मामो माई हे जीवन समर्पिबी मागो तोहरी सेवारे
ଧୂପ ଦୀପ ପୂଜିବି ମା ତୋର ଶ୍ରୀ ଚରଣରେ ଏ ଜୀବନ ସମର୍ପିବି ମାଗୋ ତୋହରି ସେବାରେ ଧୂପ ଦୀପ ପୂଜିବି ମା ତୋର ଶ୍ରୀ ଚରଣରେ ତୋ କୋଳରେ ପୁଣ୍ୟ ଭୂମିରେ ତୋ କୋଳରେ ପୁଣ୍ୟ ଭୂମିରେ ଜନ୍ମି ନିଜକୁ ଧନ୍ୟ କରଇ ମାଗୋ ମାମ ମମତାମୟୀ ସ୍ନେହମୟୀ মাগো মাম মমতাময়ী স্নেহময়ী মামহামায়ী তো স্নেহরে তো প্রেমরে তো কোড়রে তো পণতরে মাগো সদা অমৃত ঝরই মাগো মাম মমতাময়ী স্নেহময়ী মামহামায়ী মাগো মাম মমতাময়ী স্নেহময়ী মামহামায়ী মা ধন আসিবা সময় বিলম্ব হয়ে গলা বলে আপনার মো পরে এমতি রাগিলি এথর মো পরে রাগিবেনি অভিমান করিবেনি তো না তো উপরে কাইকি অভিমান করিবি বাস দেখ কহিলি না মা মনটা অতি সরল তাকে দ্বিপদ মিঠা কথা কহিলে হেলা অতি শীঘ্র মা হৃদয়টা তরলি যায় যেতে রাগি থাও না কাহিঁকি আচ্ছা মা হ্যাঁ মু আপনার পাখে গোটিয়ে কথা কহা চাহুছি কোউ কথা কইবু হ্যাঁ আপনার যদি মো উপরে রাগিবেনি অভিমান করিবেনি তাহলে নিশ্চয় মু আপনার পাখে প্রকাশ করিবি আরে ধন হ্যাঁ মা তো উপরে কেবে রাগিছি সেই কথা তো হ্যাঁ আচ্ছা মা হ্যাঁ দীর্ঘ 15 বর্ষ হেলা ইনে মো জন্ম মাটিরে পাদটা ଦେଇଛି আরে ধন ইচ্ছা হুই সে পিলাটি দিନରେ খেলি আসিবা বুলি আসিবা নিঘঞ্চ অরণ্য মধ্যর উদ্যান পটে মানে তু সে পুষ্প উদ্যানকু বুলিবা পাই ଯିବୁ হ্যাঁ মা না তোতে অনুমতি দেই পারিবিনি কাহিঁকি মা কাহিকি না হ্যাঁ তু হଉଛୁ ମୋ ଏକଇର ବଲା ঋଷିକେଶନ ଆଉ ମୋ ନୟନର ପିତୁଳା জানে মাতা ମୁଁ ତୋତେ ଛଣ୍ଡେ ନ ଦେଖିଲେ କେମିତି ହୁଏ ଜାଣିଛୁ କଣ? ପାଗିଲି ହେଇଯାଏ ରେ মা ହଁ ମୁଁ କ'ଣ ଆପଣଙ୍କ ସେ ପୁନି ପ୍ରବୀଣ ହେଇଛି ଯେ ଆପଣଙ୍କ ପଣତ କାନି ଧରି ସଦାସର୍ବଦା ଆପଣଙ୍କ ଚତୁର୍ପାର୍ଶ୍ୱରେ ଘୁରୁ ବୁଲୁଥିବି ମୁଁ ପରା ବଡ଼ ହେଇଗଲିଣି ମା ଜାଣେ ମାତା ଏ ଦୁନିଆର ମା ମାନଙ୍କ ପାଖରେ ତା ପୁଅ ଯେତେ ବଡ଼ ହେଉଥାଉ ନା କାହିଁକି ପୁଅ ପ୍ରତି ମାର ସ୍ନେହ ମମତା ଭଲ ପାଇବା ସେମିତି ବାନ୍ଧି ହୋଇକି ରହିଥାଏ ଯେମିତି ଆପଣଙ୍କ ସ୍ନେହ ମମତା ଭଲ ପାଇବା ଯେମିତି ମୋ ମୁଣ୍ଡ ଉପରେ ଆଶୀର୍ବାଦ ହୋଇକି ରହିଛି ନା କ'ଣ କହୁଛନ୍ତି ମା ହେଲା ବାବା ହେଲା ଏଇ ପୁଷ୍ପ ଉଦ୍ୟାନକୁ ବୁଲିବା ପାଇଁ ଯିବୁ ତ ହଁ ମା ଏ ତୋ ମା ଅନୁମତି ଦେଉଛି ସତରେ ମା ହେଲେ ଏ ଦୁଷ୍ଟ ହଁ ଅତି ଶୀଘ୍ର ଯାଇ ଅତି ଶୀଘ୍ର ଫେରି ଆସିବୁ ହଁ ମା ମୁଁ ଏଇ ନେଇ ଗଲି ଆଉ ଏଇ ନେଇ ଚାଲି ଆସିଲି ନହେଲେ ତ ଜାଣିଛୁ ଯଦି ମୁଁ ତୋ ଉପରେ ରାଗିବି ଜାଣେ ମାତା ଆପଣ ଚିନ୍ତା ଯଦି ନିଅନ୍ତୁ ବିଶ୍ରାମ ଆପଣଙ୍କ ଏ ପୁଅ ଶୀଘ୍ର ଯାଇ ଶୀଘ୍ର ଫେରି ଆସିବ ଚଞ୍ଚଳି ଯାଇ ଚଞ୍ଚଳି ଫେରି ଆସିବ ହରେ ଧନ ଆସୁଛି ମା